ກາບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເນາະ. ມື້ນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຈັ່ງໃດກໍຂໍຝາກຄວາມຮັກ ແລະ ຄວາມຄິດຮອດໄປຫາພີ່ໆນ້ອງໆ FC ຢູ່ທາງຝັ່ງໄທນຳເດີ້ເນາະ. ຖ້າຫາກພໍ່ແມ່ພີ່ນ້ອງທ່ານໃດເຂົ້າມາແລ້ວກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ທາງຊ່ອງຂອງບ່າວລຸຍ ໄດ້ມີກຳລັງໃຈໃນການນຳສະເໜີເລື່ອງລາວດີໆຂອງເມືອງລາວເມືອງໄທ ມາໃຫ້ພີ່ນ້ອງໄດ້ເບິ່ງໄດ້ຊົມຢ່າງເປັນປົກກະຕິແລ້ວເນາະທຸກຄົນ. ສຳລັບເລື່ອງລາວດີໆໃນມື້ນີ້ເນາະ ບ່າວລຸຍຢາກໃຫ້ພໍ່ແມ່ພີ່ນ້ອງໄປຮັບຟັງເລື່ອງລາວຂອງຄູ່ລາວທຸກຄົນ ທີ່ເພິ່ນໄດ້ເວົ້າເຖິງແພດ ຫຼືວ່າພະຍາບານຢູ່ໃນຝັ່ງໄທ ທີ່ເພິ່ນໄດ້ເອົາລູກຂອງເພິ່ນໄປຮັກສາໂຕຢູ່ໃນຝັ່ງໄທທຸກຄົນ. ກະມີຫຼາຍເລື່ອງລາວທີ່ເກີດຂຶ້ນທີ່ຄູເພິ່ນຈະເລົ່າໃຫ້ຟັງເນາະ, ແຕ່ວ່າສິ່ງທີ່ເພິ່ນຈື່ ແລ້ວກະຈຳຈົນວັນຕາຍ ກໍຄືສິ່ງທີ່ພະຍາບານ ຫຼືວ່າແພດໄທເວົ້າເຖິງຄູດັ່ງກ່າວຫັ້ນແຫຼະເນາະ. ເລື່ອງລາວຈະເປັນແນວໃດ ດຽວເຮົາຈະໄປຮັບຟັງເບິ່ງທຸກຄົນ. ລວມທັງຄວາມຄິດເຫັນຂອງພໍ່ແມ່ພີ່ນ້ອງທີ່ເຂົ້າມາຊົມຄລິບວິດີໂອດັ່ງກ່າວນີ້ ວ່າເຂົາເຈົ້າຈະສະແດງຄວາມຄິດເຫັນແນວໃດເນາະ. ກ່ອນອື່ນ ບ່າວລຸຍກໍຕ້ອງຂໍຂອບໃຈ ແລະ ກໍຕ້ອງຂໍອະນຸຍາດເດີ້ ເລື່ອງລາວດີໆນີ້ເນາະ ທີ່ບ່າວລຸຍໄດ້ນຳເອົາມາຈາກຊ່ອງຢູທູບຂອງຄູດອຍເນາະ ເຊິ່ງວ່າເປັນຄູລາວຢູ່ທາງພາກເໜືອຂອງປະເທດລາວເນາະ ທີ່ເພິ່ນໄດ້ມາເລົ່າແຊປະສົບການເລື່ອງລາວດີໆນີ້ໃຫ້ເຮົາໄດ້ເບິ່ງໄດ້ຊົມ ແລ້ວກະບ່າວລຸຍໄດ້ນຳເອົາມາແຊ ມາແບ່ງປັນໃຫ້ພໍ່ແມ່ພີ່ນ້ອງໄດ້ເບິ່ງເພີ່ມເຕີມອີກເນາະ. ດຽວເຮົາໄປຮັບຊົມເບິ່ງວ່າຈະເປັນແນວໃດ. ລາວຈັ່ງມາລົມກັນຫຼັງຈາກທີ່ຮັບຊົມວິດີໂອຈົບໄປເນາະ. ສະບາຍດີ ສະບາຍດີຄູດອຍເນາະ. ສະບາຍດີ ແລະ ສະຫວັດດີເດີ້ພີ່ນ້ອງ, ກະຍິນດີຕ້ອນຮັບເຂົ້າສູ່ຊ່ອງຄູດອຍອີກເຊັ່ນເກົ່າເຊັ່ນເຄີຍເນາະພີ່ນ້ອງ. ຄືມື້ນີ້ຫຼັງຈາກທີ່ວ່າຄູດອຍໄປສອນນັກຮຽນມາເນາະ, ຄືເລີກໂຮງຮຽນຕອນແລງພີ່ນ້ອງ, ຄືດຽວນີ້ກໍ 3 ໂມງເຄິ່ງ ຫຼືວ່າ 4 ໂມງຍັງເນາະ, ເພາະວ່າເມື່ອກີ້ຄູດອຍເລີກໂຮງຮຽນແລ້ວແມ່ນ 3 ໂມງເຄິ່ງ, ດຽວນີ້ໜ້າຈະຮອດຢູ່ 4 ໂມງຍັງເນາະ. ແລ້ວກໍມື້ນີ້ຫຼັງຈາກທີ່ວ່າເລີກໂຮງຮຽນມາ ແລ້ວກໍຄູດອຍຢາກມາແບບວ່າເລົ່າປະສົບການເນາະ, ແລ້ວກໍມີເລື່ອງລາວທີ່ວ່າຢາກຈະເລົ່າໃຫ້ບັນດາພໍ່ແມ່ພີ່ນ້ອງໄດ້ຟັງນຳກັນເນາະ, ຄືເປັນເລື່ອງລາວທີ່ວ່າກ່ຽວກັບໝໍໄທເນາະພີ່ນ້ອງເນາະ. ຄືຊ່ວງແລ້ວເນາະ ຄືຄູດອຍຈະເວົ້າຕັ້ງແຕ່ເລີ່ມຕົ້ນພຸ້ນເນາະ, ຄືຕ້ອງຍ້ອນໄປຕັ້ງແຕ່ເດືອນ 11 ພຸ້ນເນາະ, ຄືເດືອນ 11 ຕົ້ນເດືອນ 11 ປະມານວັນທີ 9 ຫຼືວ່າວັນທີ 10 ນີ້ແຫຼະເນາະ. ຄືຊ່ວງນັ້ນລະແມ່ນລູກອຸ້ງອິງເນາະ, ຄືລູກຂອງຄູດອຍເນາະ, ລູກອຸ້ງອິງບໍ່ສະບາຍໄດ້ຢູ່ຫຼາຍມື້ເຕີບພີ່ນ້ອງເນາະ. ຄືໄປໂຮງໝໍຢູ່ລາວນີ້ກໍສອງສາມເທື່ອກໍບໍ່ດີ ແລ້ວກໍອາການກໍແຮງໜັກໄປຕິກໆຫັ້ນນະເນາະ. ແລ້ວກໍມີໝູ່ຂອງຄູດອຍເນາະ, ບໍ່ແມ່ນໝູ່ແຫຼະ ຄືອ້າຍເອື້ອຍຮັກເຂົານັ້ນແຫຼະ ທີ່ວ່າເປັນອາຈານສອນນຳກັນຢູ່ນີ້ເນາະ, ແລ້ວກໍອ້າຍຮັກເຂົາ ເອື້ອຍຮັກເຂົາແດ່ ແລ້ວເຂົາກໍແນະນຳວ່າໃຫ້ເອົາອຸ້ງອິງຫັ້ນໄປກວດຢູ່ໂຮງໝໍໄທເນາະ. ເພິ່ນບອກວ່າແນະນຳໄປກວດຢູ່ໂຮງໝໍໄທ ບອກນຳຄູດອຍ ແລ້ວກໍຄູດອຍກໍບໍ່ເຄີຍໄປໂຮງໝໍໄທຈັກເທື່ອພີ່ນ້ອງເນາະ. ແລ້ວກໍອີກຂ້າມໄປແນວໃດ ຄູດອຍກໍຍັງບໍ່ທັນຮູ້ວ່າການຂ້າມໄປຝັ່ງໄທນີ້ຕ້ອງເຮັດແມ່ນຫຍັງແດ່ ຕ້ອງກຽມແມ່ນຫຍັງແດ່ເນາະ. ແລ້ວມັນເປັນບັນຫາທີ່ວ່າຫຍຸ້ງຍາກໃນການທີ່ວ່າຈະພາລູກອຸ້ງອິງຫັ້ນໄປຫາໝໍຢູ່ຝັ່ງໄທເນາະ, ຄືຖ້າຂ້າມຢູ່ພີ້ລະແມ່ນຂ້າມຢູ່ເມືອງຫ້ວຍຊາຍ ແຂວງບໍ່ແກ້ວ ແລ້ວກໍຟາກນັ້ນຈະເປັນຂ້າມໄປແມ່ນອຳເພີຊຽງຂອງ ຈັງຫວັດຊຽງລາຍເນາະພີ່ນ້ອງເນາະ. ແລ້ວກໍຄູອາຈານເຂົາແນະນຳຄູດອຍວ່າໃຫ້ຄູດອຍເອົາລູກຫັ້ນໄປກວດຢູ່ໄທ, ກໍເນື່ອງຈາກທີ່ວ່າຄູດອຍຫັ້ນບໍ່ເຄີຍໄປ ແລ້ວກໍຄູດອຍໄດ້ຂໍໃຫ້ເອື້ອຍຮັກຂອງຄູດອຍໄປສົ່ງເນາະ. ຄືເອື້ອຍຮັກຂອງຄູດອຍນີ້ແມ່ນມີປະສົບການທີ່ວ່າໄດ້ໄປຫຼາຍເທື່ອແລ້ວເນາະ, ເພາະວ່າເຄີຍ ລາວມີພີ່ນ້ອງຢູ່ໄທຫັ້ນແດ່ ແລ້ວກໍໄດ້ໄປຫາພີ່ນ້ອງ ແລ້ວກໍລາວກໍມີລູກມາກ່ອນແດ່ ແລ້ວກໍເຄີຍເອົາລູກຫັ້ນໄປກວດຢູ່ໂຮງໝໍໄທຫັ້ນແດ່ເນາະ. ແລ້ວຄູດອຍກໍໄດ້ໄປຂໍເອື້ອຍເພິ່ນ ແລ້ວກໍໃຫ້ເອື້ອຍເພິ່ນໄປສົ່ງຄູດອຍກັບເມຍຂອງຄູດອຍເນາະ, ເພາະວ່າຄູດອຍກໍບໍ່ເຄີຍໄປ ແລ້ວກໍເມຍຂອງຄູດອຍກໍບໍ່ເຄີຍໄປ ທັງສອງຄົນເນາະ, ເລີຍຂໍເອື້ອຍຮັກໄປສົ່ງເນາະ. ແລ້ວຮອດມື້ວັນທີ 10 ນີ້ແຫຼະເນາະ, ຄືວັນທີ 10 ເດືອນ 11 ນີ້ແຫຼະ ແລ້ວກໍຖືກມື້ວັນເສົາເນາະ, ແລ້ວກໍເອື້ອຍຮັກໄດ້ໄປສົ່ງຄູດອຍກັບເມຍເນາະ ກັບລູກ ໄປໂຮງໝໍທາງຝັ່ງໄທເນາະ. ແລ້ວກໍແບບວ່າຈັ່ງໃດເນາະ ຄືຊ່ວງ ແມ່ນຊ່ວງນັ້ນແລ້ວກໍເນາະ ເພາະວ່າຖ້າໄດ້ໄປອັນໂຮງໝໍໄທ ແລ້ວກໍມັນຕ້ອງໄດ້ໃຊ້ເງິນບາດເນາະພີ່ນ້ອງເນາະ, ແລ້ວກໍເງິນກີບມັນກໍໃຊ້ບໍ່ໄດ້ຫັ້ນເນາະ. ແລ້ວບາດນີ້ຄູດອຍກັງວົນເນາະວ່າບໍ່ມີເງິນບາດຫັ້ນ ແລ້ວບາດນີ້ຄູດອຍກໍໄດ້ໄປເອົານຳອີ່ແມ່ພຸ້ນເນາະ ຄືຢູ່ບ້ານພຸ້ນແຫຼະ ໄປເອົານຳແມ່ຫັ້ນ ຖືກຢູ່ 4000 ປາຍ 4600 ເນາະ ຄູດອຍມີແຕ່ 4600 ແລ້ວກໍຄູດອຍກໍຖາມເອື້ອຍຫັ້ນວ່າ ຄ່າໂຮງໝໍ ຫຼືວ່າຄ່າພະຍາບານຫັ້ນນະ ວ່າຖ້າໄປໄທມັນຊິແພງບໍ່ນະເນາະ ແລ້ວກໍເອື້ອຍຮັກນັ້ນກໍຕອບວ່າ ປະມານ 4000 ກໍໜ້າຈະພໍແລ້ວ. ຄູດອຍກໍແບບວ່າຢ້ານແດ່ນະ ຢ້ານແບບວ່າເງິນມັນບໍ່ພໍ ເພາະວ່າໝົດເນື້ອໝົດຕົວກໍໄປເອົານຳເຂົາມາກໍມີແຕ່ 4000 4600 ເນາະ 4600 ບາດເນາະ ແລ້ວກໍເຮັດໃຫ້ຄູດອຍນັ້ນແບບຄ່ອນຂ້າງກັງວົນກ່ຽວກັບເລື່ອງເງິນທີ່ວ່າຈະໄປ ທີ່ວ່າຈະເອົາລູກອຸ້ງອິງຫັ້ນໄປຮັກສາຢູ່ຝັ່ງໄທເນາະ. ແລ້ວກໍເອື້ອຍຮັກບອກວ່າ ບໍ່ເປັນຫຍັງ ບໍ່ເປັນຫຍັງເນາະ ເອື້ອຍຮັກວ່າຕໍ່ແຮງປະມານ 4000 ນີ້ກໍໜ້າຈະພໍຢູ່ ເພາະວ່າຄູດອຍໄປແລ້ວກໍຢາກໄປກວດ ໄປກວດລູກແດ່ ແລ້ວກໍໄປກວດເມຍແດ່ຫັ້ນນະເນາະ ເພາະວ່າເມຍຊ່ວງນັ້ນກໍບໍ່ສະບາຍແດ່ ເມຍຊ່ວງນັ້ນກໍຜິດເດືອນເນາະ ຜິດເດືອນແລ້ວກໍຈ່ອຍ ແລ້ວກໍລູກກໍບໍ່ສະບາຍທັງສອງຄົນເນາະ ແລ້ວກໍລູກນີ້ກໍໄປກວດຢູ່ລາວນີ້ກໍສອງສາມເທື່ອມັນບໍ່ດີເນາະ ກໍເລີຍຕັດສິນໃຈ ມີສ່ຳນັ້ນກໍໄປສ່ຳນັ້ນຊະເນາະ. ຄູດອຍກໍຕັດສິນໃຈວ່າ ມີ 4000 ເອື້ອຍຮັກວ່າພໍຕໍ່ແຮງນະ ແລ້ວກໍນັບຕັ້ງແຕ່ໄປພີ້ແຫຼະ ໄປພີ້ແລ້ວກໍຈະຂີ່ລົດໂດຍສານສອງຄົນ ມີເອື້ອຍຮັກຂອງຄູດອຍກັບເມຍຂອງຄູດອຍເນາະ ເພາະວ່າທາງມັນລຳບາກເນາະ ດັ່ງຄືຢູ່ໃນຄລິບເທື່ອແລ້ວຫັ້ນແຫຼະ ທີ່ວ່າບັນທຶກການເດີນທາງຫັ້ນແຫຼະ ຖ້າຫາກວ່າຜູ້ໃດໄດ້ຕິດຕາມຄູດອຍກໍຫາກຈະເຫັນເນາະ ທາງລຳບາກ ເປັນທາງດິນແດງ ແລ້ວມີຂີ້ຝຸ່ນຫຼາຍ ຖ້າຄູດອຍເອົາລູກເອົາເມຍຂີ່ນຳຄູດອຍ ແລ້ວກໍການໄປ ແລ້ວກໍຈະເຮັດໃຫ້ລູກນັ້ນແຮງເປັນຫວັດເປັນໄອເນາະ ແລ້ວກໍຄູດອຍກໍບອກວ່າໃຫ້ເອື້ອຍຮັກກັບອັນເມຍຂອງຄູດອຍນັ້ນຂີ່ລົດໂດຍສານເນາະ ຄືຂີ່ລົດຄິວຫັ້ນເນາະ ເປັນລົດອັນ ຖ້າແມ່ນໄທເຂົາຈະວ່າແມ່ນລົດສອງແຖວນະພີ່ນ້ອງເນາະ. ແລ້ວກໍລຸກແຕ່ເຊົ້າ ແລ້ວກໍເອື້ອຍຮັກກັບອັນເມຍຂອງຄູດອຍກັບລູກ ແລ້ວກໍຂີ່ລົດສອງແຖວຫັ້ນແຫຼະ ໄປທາງໜ້າ ແລ້ວຄູດອຍກໍເອົາລົດຈັກໄປຕາມຫຼັງ ເພາະວ່າຢາກຈະປະຢັດຄ່າໃຊ້ຈ່າຍ ຢ້ານເງິນຫັ້ນບໍ່ພໍເນາະ. ແລ້ວກໍໄປຮອດຫ້ວຍຊາຍພຸ້ນ ແລ້ວກໍແມ່ນບັດແມ່ນໃບແມ່ນຫຍັງ ແລ້ວກໍແມ່ນເອື້ອຍຮັກເປັນຄົນຈັດການໝົດເນາະ ເພາະວ່າຄູດອຍບໍ່ຮູ້ເດ້ເນາະ ຄູດອຍກໍບໍ່ຮູ້ ເມຍກໍບໍ່ຮູ້ ແລ້ວກໍເອື້ອຍຮັກຫັ້ນແຫຼະເປັນຄົນຈັດການໝົດທຸກສິ່ງທຸກຢ່າງ ແລ້ວກໍຈົນວ່າຂ້າມໄປຮອດຝັ່ງໄທພຸ້ນແຫຼະ ຈົນວ່າໄປຮອດຄລີນິກເນາະ ເປັນຄລີນິກຮັກເດັກເນາະ ຊື່ວ່າຄລີນິກຮັກເດັກເນາະ. ແລ້ວກໍບັດນີ້ໄປຮອດມືປຸບ ມືໝໍປຸບເນາະ ບັດນີ້ໝໍກວດນີ້ ບັດນີ້ໝໍກວດແລ້ວໝໍວ່າ ປ້າເນາະ ຄືວ່າຢູ່ນຳລູກເປັນແນວໃດ ຄືວ່າໃຫ້ລູກຫັ້ນເຈັບໜັກປານນີ້ຫັ້ນນະ ແລ້ວກໍລູກຫັ້ນມີອາການປອດບວມພີ່ນ້ອງເນາະ. ໝໍໄທ ໝໍຫັ້ນບອກວ່າລູກຫັ້ນມີອາການເປັນປອດບວມເນາະ ແລ້ວກໍເປັນຄ່ອນຂ້າງຢາກໜັກແລ້ວເນາະ ແລ້ວກໍໝໍເຂົາກໍສັກຢາໃສ່ ລູກກໍໄຫ້ເນາະ ແລ້ວກໍເມຍຫັ້ນຈະບໍ່ເຂົ້າໄປເນາະ ເພາະວ່າຈະເຂົ້າໄປມີແຕ່ເອື້ອຍຮັກຫັ້ນ ເພາະວ່າເມຍຫັ້ນບໍ່ຄ່ອຍຮູ້ພາສາໄທເດ້ເນາະ ຄືຖ້າໄທເຂົາແບບວ່າໝໍເວົ້າຫຍັງ ແລ້ວກໍເມຍຫັ້ນບໍ່ຢາກເຂົ້າໃຈເນາະ ແລ້ວກໍເອື້ອຍຮັກຫັ້ນຄ່ອນຂ້າງເຂົ້າໃຈ ແລ້ວກໍເອື້ອຍຮັກຫັ້ນກໍເອົາລູກເຂົ້າໄປກວດເນາະ ແລ້ວກໍບັດນີ້ກວດແລ້ວກໍໝໍຫັ້ນວ່າ ປ້າ ຄືວ່າລູກຄືວ່າເຈັບໜັກແທ້ຈຶ່ງເອົາມານະ ແຕ່ວ່າຄວາມຈິງລະແມ່ນຄູດອຍປົວຢູ່ຝັ່ງລາວພີ້ແລ້ວເນາະ ແລ້ວມັນບໍ່ດີ ແລ້ວກໍມັນຄ່ອນຂ້າງເປັນຫຼາຍ ແລ້ວຈຶ່ງໄປຫາເຂົາເນາະ ແລ້ວບັດນີ້ເຂົາສັກຢາໃສ່ ແລ້ວກໍເຂົາວາງຢາໃຫ້ເນາະ ມີອາໄລທຳໄມພີ່ນ້ອງ ບັກຫຼາຍໆຢາຕົວນັ້ນນະເນາະ ແລ້ວບັດນີ້ ມັນຄ່ອນຂ້າງໄດ້ຢາຫຼາຍເນາະ ແລ້ວກໍສັກຢາແດ່ ແລ້ວກໍມັນໄດ້ທັງອັນຫຸ້ມດັງແດ່ເນາະ ພີ່ນ້ອງເນາະ. ດຽວຄູດອຍຈະເອົາໃຫ້ພີ່ນ້ອງໄດ້ເບິ່ງເນາະ ນີ້ເນາະ ຄືໄດ້ຢາຫຼາຍພີ່ນ້ອງ ນີ້ຄືຊາຕົວນີ້ລະແມ່ນເກືອບເຕັມພີ່ນ້ອງເນາະ ຢາທີ່ວ່າລູກອຸ້ງອິງໄດ້ເນາະ ເພາະວ່າໝໍວ່າເປັນຫຼາຍແລ້ວ ແລ້ວກໍຄ່ອນຂ້າງໄດ້ຢາຫຼາຍເນາະ ເພາະວ່າສັກໄດ້ໃຫ້ຢາໄດ້ເນາະ ນີ້ ແລ້ວກໍມີຕົວນີ້ໄດ້ເນາະພີ່ນ້ອງເນາະ ນີ້ ຄືຕົວນີ້ຈະເປັນອັນຫຸ້ມດັງ ເພາະວ່າເປັນປອດບວມ ແລ້ວກໍຫາຍໃຈກໍແບບຂີ້ມູກ ແບບວ່າຫາຍໃຈບໍ່ສະດວກນະ ຫາຍໃຈເຟື່ອນນະ ນີ້ ໝໍເພິ່ນກໍເອົາຕົວນີ້ມາໃຫ້ແດ່ເນາະ ຕົວນີ້ແມ່ນອັນທີ່ວ່າຫຸ້ມດັງ ເພື່ອທີ່ວ່າຈະເຮັດໃຫ້ອັນຫາຍໃຈສະດວກນະເນາະ ຢາມີບັກຫຼາຍພີ່ນ້ອງ ນີ້ ເຕັມຖົງຢູ່ນີ້ແຫຼະນີ້ ເປັນກອງເປັນກອງ ຄູດອຍກໍເອົາຖິ້ມເລີຍເນາະ ນີ້ ຄືຈາກນີ້ນີ້ໄດ້ຢູ່ປະມານ 10 ປາຍອັນນີ້ແຫຼະນີ້ ຕົວນີ້ເປັນນ້ຳເກືອທີ່ວ່າຫຸ້ມ ບັກຫຼາຍເນາະ ແຕ່ວ່າບາງອັນມັນໝົດແລ້ວ ຄູດອຍກໍຖິ້ມແດ່ເນາະ ພີ່ນ້ອງເນາະ ເພາະວ່າມັນກໍຄ່ອນຂ້າງດົນແລ້ວເນາະ. ແລ້ວບັດນີ້ເມື່ອໄດ້ຢາຫຼາຍບັດນີ້ ເຮັດໃຫ້ຄູດອຍກັງວົນ ກັງວົນຍ້ອນຫຍັງເນາະ ກໍກັງວົນຍ້ອນວ່າຢ້ານຄ່າໃຊ້ຈ່າຍມັນຈະບໍ່ພໍ ເພາະວ່າຕອນນັ້ນຄູດອຍເອົາເງິນໄປມີແຕ່ 4600 ພີ່ນ້ອງ ແລ້ວຢ້ານຄ່າຢາມັນບໍ່ພໍເນາະ ແລ້ວກໍຍັງຕ້ອງກວດເມຍອີກເນາະ. ແລ້ວບັດນີ້ຄູດອຍກັງວົນພີ່ນ້ອງເນາະ ແບບວ່າເຮັດແບບສີໜ້າແບບກະວົນກະວາຍນະ ຢ້ານເງິນບໍ່ພໍນະ. ຖ້າສົມມຸດວ່າຖ້າເງິນບໍ່ພໍແລ້ວກໍຢ້ານອັນໝໍຫັ້ນຈະວ່າໃຫ້ເນາະ ຢ້ານໝໍຄົນໄທຫັ້ນຈະດ່າ ຈະເວົ້າຈັ່ງນີ້ຈັ່ງນັ້ນ ວ່າຖ້າບໍ່ມີເງິນແລ້ວກໍບໍ່ຕ້ອງມາໂຮງໝໍຈັ່ງນີ້ຈັ່ງນັ້ນຫັ້ນນະ. ແຕ່ວ່າໂຕນັ້ນລະແມ່ນຄູດອຍຄິດໄປເອງພີ່ນ້ອງເນາະ. ສິ່ງທີ່ວ່າຄູດອຍຄິດກັບສິ່ງທີ່ວ່າເປັນຈິງລະມັນຕ່າງກັນ ແບບໜ້າມືເປັນຫຼັງມືແລ້ວເນາະພີ່ນ້ອງເນາະ. ຄືໝໍໄທໜ້າຈະຮູ້ເນາະ ໜ້າຈະຮູ້ ແບບວ່າເຂົາເຫັນອັນ ແບບວ່າເຂົາເຫັນສີໜ້າຂອງຄູດອຍນັ້ນ ແບບວ່າສີໜ້າມັນບໍ່ດີເນາະ ແບບວ່າເປັນກະວົນກະວາຍເນາະ. ແລ້ວໝໍໄທເຂົາເລີຍຖາມວ່າ ຄຸນພໍ່ເປັນຫ່ວງເລື່ອງອະໄລ ແບບນີ້ນະ. ແລ້ວກໍເອື້ອຍຮັກອັນຕອບວ່າ ໜ້າຈະຢ້ານອັນເງິນຫັ້ນບໍ່ພໍເນາະ. ແລ້ວສິ່ງທີ່ວ່າຄູດອຍແບບວ່າຍັງຈຳໃນໃຈຈົນວ່າ ໝາຍຄວາມວ່າຈະຈຳຮອດມື້ຕາຍພຸ້ນແຫຼະພີ່ນ້ອງເນາະ ຄືສິ່ງທີ່ວ່າໝໍໄທເວົ້ານຳຄູດອຍວ່າ ຄຸນພໍ່ໄມ່ຕ້ອງຫ່ວງນະ ໝໍໄທວ່າ ຄຸນພໍ່ໄມ່ຕ້ອງຫ່ວງນະ ຖ້າຕັງຄຸນພໍ່ໄມ່ພໍ ເມື່ອຄຸນພໍ່ກັບໄປເຖິງທີ່ລາວແລ້ວ ຄຸນພໍ່ຄ່ອຍໂອນມາໃຫ້ກໍໄດ້ ໄມ່ຕ້ອງຫ່ວງເລື່ອງນັ້ນເນາະ. ເຊິ່ງວ່າຄຳນີ້ນີ້ເນາະພີ່ນ້ອງ ຄຳນີ້ເຮັດໃຫ້ຄູດອຍນີ້ແບບໂລ່ງໃຈ ແລ້ວກໍຮູ້ສຶກດີໃຈ ແລ້ວກໍແບບຄິດໄປແລ້ວກໍແບບນ້ຳຕາມັນຢາກຊິໄຫຼນະພີ່ນ້ອງເນາະ. ທັງໆທີ່ວ່າຄູດອຍນີ້ບໍ່ເຄີຍໄປໄທຈັກເທື່ອ ບໍ່ເຄີຍໄປໂຮງໝໍໄທຈັກເທື່ອ ລະຄູດອຍກໍບໍ່ເປັນຄົນໄທອີກເນາະ. ຄູດອຍເປັນຄົນຕ່າງຊາດ ເປັນຄົນລາວ ແຕ່ວ່າໝໍໄທພີ່ນ້ອງມີນ້ຳໃຈ ຍອມຮັບມີນ້ຳໃຈເນາະ. ເຂົາເວົ້າແນວນັ້ນອອກມາບອກວ່າ ຖ້າເປັນຫ່ວງ ຖ້າຢ້ານເງິນບໍ່ພໍ ແລ້ວກໍບໍ່ຕ້ອງຫ່ວງເລື່ອງນັ້ນ ບອກວ່າຖ້າເງິນບໍ່ພໍກໍມີສ່ຳໃດກໍຈ່າຍໄປສ່ຳນັ້ນ ຈ່າຍໄປສ່ຳນັ້ນ ແລ້ວກໍຫຼັງຈາກນັ້ນກັບໄປຮອດລາວ ແລ້ວເຮົາຊອກມີແລ້ວກໍຄ່ອຍໂອນມາຕາມຫຼັງກໍໄດ້. ແລ້ວເຂົາກໍເອົາເບີໂທ ເອົາແບບເຟສບຸກໃຫ້ ເພື່ອເປັນການຕິດຕໍ່ຫາຫັ້ນນະເນາະ. ປ້າ ພີ່ນ້ອງ ສິ່ງທີ່ວ່າໝໍໄທເວົ້າໂຕນັ້ນລະແມ່ນເຮັດໃຫ້ຄູດອຍນີ້ແບບຊຶ້ງ ແບບຄິດແລ້ວແບບນ້ຳຕາຊິໄຫຼຫັ້ນນະເນາະ. ທັງໆທີ່ວ່າບໍ່ເຄີຍຮູ້ຈັກກັນມາກ່ອນ ແລ້ວກໍຄູດອຍກໍບໍ່ເຄີຍໄປໂຮງໝໍໄທຈັກເທື່ອ ແລ້ວກໍໄປເທື່ອນັ້ນແຫຼະແມ່ນເຫັນກັບຕົວເອງ ແລ້ວກໍຮູ້ກັບຕົວເອງວ່າຄົນໄທນີ້ມີນ້ຳໃຈແທ້ໆ ພີ່ນ້ອງ. ໝໍໄທນີ້ມີນ້ຳໃຈແທ້ໆເນາະ ໂດຍສະເພາະຜູ້ທີ່ເປັນໝໍ ຈິດວິນຍານຄົນທີ່ວ່າເປັນໝໍເນາະ ເພາະວ່າຈິດວິນຍານຂອງຄົນທີ່ເປັນໝໍ ຄືຈຸດຫຼັກໆລະແມ່ນການຮັກສາຄົນ. ໂຕນີ້ລະແມ່ນຄູດອຍລະແມ່ນຍົກໂປ້ມືໃຫ້ເລີຍເນາະ. ຄູດອຍບໍ່ເຄີຍເຈີແບບນີ້ຈັກເທື່ອເນາະ ຄືທາງໄປແລ້ວກໍ ຖ້າເງິນບໍ່ພໍແລ້ວກໍບອກວ່າໃຫ້ໂອນມາຕາມຫຼັງເນາະ. ຕັ້ງແຕ່ຄູດອຍເກີດມາ ຄູດອຍໄປໂຮງໝໍນີ້ບໍ່ເຄີຍເຈີຈັ່ງນີ້ຈັກເທື່ອ ຫາເຈີເທື່ອນີ້ເປັນເທື່ອທຳອິດຢູ່ໂຮງໝໍໄທນີ້ແຫຼະ. ປ້າ ຄູດອຍແບບປາກຍັງບໍ່ອອກຫັ້ນນະ ແບບວ່າທັງດີໃຈແດ່ ທັງນ້ຳຕາຊິໄຫຼແດ່ ເພາະວ່າມັນດີໃຈເດ້ ເພາະວ່າສິ່ງທີ່ວ່າຕົນເອງເປັນຫ່ວງທີ່ສຸດ ແລ້ວກໍໝໍເຂົາໄດ້ເວົ້າແນວນັ້ນເນາະ. ຄູດອຍກໍແບບວ່າປາກຍັງບໍ່ອອກເລີຍນະ ຕອນອັນໝໍເວົ້າແນວນັ້ນເນາະ. ແລ້ວກໍເອື້ອຍຮັກກໍຍັງມາເວົ້ານຳຄູດອຍວ່າ ນີ້ ວ່ານ້ອງນີ້ຢ້ານແຕ່ເງິນບໍ່ພໍນີ້ ເອື້ອຍບອກແລ້ວວ່າໝໍໄທນີ້ໃຈດີ ຄືຖ້າເຮົາບໍ່ມີເຮົາກໍບອກເຂົາດີໆ ແຕ່ວ່າຂໍຢ່າງດຽວ ບໍ່ຕ້ອງໄປຕົວະ ບໍ່ຕ້ອງໄປ ແບບວ່າບໍ່ຕ້ອງໄປຕົວະໄປຕົ້ມຫັ້ນນະ ແບບວ່າຕົວະໂກຫົກ ແບບວ່າເຮັດແນວທາງບໍ່ດີໃສ່ເຂົາຫັ້ນນະ ຂໍແຕ່ແນວນັ້ນພໍເນາະ. ຄືຖ້າເຮົາເວົ້າຕາມຄວາມຈິງເນາະ ຄືແບບມີກໍວ່າມີ ບໍ່ມີກໍວ່າບໍ່ມີ ຕາມຄວາມເປັນຈິງ ຕາມຄວາມສາມາດຂອງເຮົາມີ ເຮົາຈະຈ່າຍໄດ້ສ່ຳໃດລະແມ່ນເຂົາກໍມີນະໂຍບາຍໃຫ້ເຮົາເນາະ. ຄືໂຕນີ້ຈະເປັນເລື່ອງລາວທີ່ວ່າຄູດອຍຢາກຈະໄດ້ເລົ່າໃຫ້ພີ່ນ້ອງໄດ້ຟັງເນາະ ຄືແບບວ່າມັນຕິດຢູ່ໃນໃຈຄູດອຍຕະຫຼອດຫັ້ນນະ ແບບວ່າຖ້າຄູດອຍບໍ່ໄດ້ເວົ້າໃຫ້ພໍ່ແມ່ພີ່ນ້ອງໄດ້ຟັງແລ້ວ ມັນກໍແບບບໍ່ຢາກດີໃຈປານໃດຫັ້ນນະເນາະ. ເພ ພາະວ່າມີເລື່ອງດີໆມາຫຍັງລະແມ່ນເຮົາຕ້ອງໄດ້ເລົ່າສູ່ກັນຟັງເນາະ ເພື່ອໃຫ້ຄົນອື່ນແບບວ່າຮັບຮູ້ນຳເຮົາຫັ້ນນະ ວ່າເຮົານີ້ໄດ້ໄປເຈີສິ່ງທີ່ວ່າດີໆແມ່ນຫຍັງແດ່ເນາະ ຄືປະສົບການເນາະ. ໂຕນີ້ລະເປັນປະສົບການທີ່ວ່າຄູດອຍໄດ້ເຈີ ຄືຕອນໄປຮັກສາລູກອຸ້ງອິງເນາະ. ແລ້ວກໍທັງໝົດທັງມວນນີ້ເນາະ ຄູດອຍກໍຕ້ອງຂໍຂອບອົກຂອບໃຈແທ້ໆເນາະ ນຳໝໍໄທເນາະ ທີ່ວ່າມີນ້ຳໃຈ ຄືຄູດອຍໄດ້ວ່າຫັ້ນແຫຼະ ຕອນທີ່ວ່າໄປຮັກສາລູກອຸ້ງອິງຫັ້ນເນາະ ຄືວ່າຖ້າເງິນຄູດອຍບໍ່ພໍ ແລ້ວກໍມີສ່ຳໃດແລ້ວກໍຈ່າຍສ່ຳນັ້ນ ແລ້ວກໍມາຮອດລາວແລ້ວກໍຊອກ ຖ້າໄດ້ແລ້ວກໍຄ່ອຍໂອນຄືນຕາມຫຼັງກໍໄດ້ເນາະ. ແລະອີກຢ່າງໜຶ່ງ ສິ່ງທີ່ວ່າຄູດອຍປະທັບໃຈທີ່ສຸດກ່ຽວກັບໝໍໄທພີ່ນ້ອງ ຄືໝໍໄທນີ້ເປັນຄົນທີ່ວ່າຄ່ອນຂ້າງປາກມ່ວນໆ ພີ່ນ້ອງເນາະ. ຄືຖ້າຄູດອຍເປັນຄົນເຈັບນີ້ນະ ສົມມຸດເນາະ ຖ້າຄູດອຍເປັນຄົນເຈັບນີ້ນະ ຖ້າຄູດອຍໄປໂຮງໝໍໄທນີ້ນະ ຄືໄດ້ຍິນສຽງໝໍໄທປາກນີ້ເນາະ ຄືໄດ້ຍິນສຽງຂອງພະຍາບານໄທປາກນີ້ ຄືຊິຫາຍແລ້ວພີ່ນ້ອງ ບໍ່ຈຳເປັນໃສ່ຢາເນາະ. ຄືຄຳເວົ້າຂອງເຂົາເວົ້ານຳຄົນເຈັບນີ້ ປາກແບບມ່ວນໆ ແລ້ວກໍເຮັດໃຫ້ເຮົານີ້ມີກຳລັງໃຈ ແບບວ່າຢາກຮຶກ ແບບຢາກດີຂຶ້ນຫັ້ນນະເນາະ. ມັນບໍ່ຄືບາງຄົນ ບາງຄົນນີ້ໝໍໃນປາກແບບວ່າບໍ່ຢາກມ່ວນກັບຄົນໄຂ້ເນາະ ກັບຄົນເຈັບເນາະ. ແຕ່ວ່າອັນນີ້ຄູດອຍໄປ ຄືປາກມ່ວນພີ່ນ້ອງເນາະ. ຄືຖ້າແມ່ນຄົນເຈັບນີ້ ຖ້າແມ່ນຄົນໃຫຍ່ນີ້ເດ້ເນາະ ໄປເຈີຄຳເວົ້າຂອງພະຍາບານໄທນີ້ເນາະ ຄືໝໍໄທນີ້ ຄືແບບອາການມັນກໍເລີ່ມຈະດີຂຶ້ນ ບໍ່ຈຳເປັນໃສ່ຢາກໍຢາກດີຂຶ້ນແລ້ວຫັ້ນນະເນາະ. ຕາມທີ່ວ່າຄູດອຍຄິດວ່າ ຖ້າຄູດອຍເປັນຄົນເຈັບເນາະ ເພາະວ່າເຂົາປາກມ່ວນ ແລ້ວກໍເຮັດໃຫ້ຄົນເຈັບມັນມີກຳລັງໃຈເນາະ. ຄືໂຕນີ້ແຫຼະແມ່ນເລື່ອງລາວກ່ຽວກັບໝໍໄທເນາະ. ຄູດອຍຍອມຮັບວ່າໝໍໄທນີ້ ແຕ່ວ່າຢູ່ບ່ອນອື່ນບໍ່ຮູ້ເນາະ ແຕ່ວ່າໂຕນີ້ແຫຼະແມ່ນຄູດອຍໄປຢູ່ທີ່ຄລີນິກຮັກເດັກຢູ່ ຍອມຮັບວ່າດີແທ້ໆເນາະ. ກໍໝໍກໍມີນ້ຳໃຈເນາະ ຄືແພດພະຍາບານມີນ້ຳໃຈແທ້ໆ ພີ່ນ້ອງເນາະ. ຄືຈິດວິນຍານຂອງການເປັນໝໍເປັນແພດແທ້ໆເນາະ. ແລ້ວກໍຖ້າແມ່ນຄົນອື່ນເວົ້ານີ້ລະແມ່ນຄູດອຍຈະບໍ່ເຊື່ອເດັດຂາດເນາະ. ແຕ່ວ່າໂຕນີ້ລະແມ່ນຄູດອຍໄດ້ໄປເຈີກັບຕົນເອງ ແລ້ວກໍໄດ້ຍິນກັບຫູກັບຕົນເອງແທ້ໆເນາະ. ຄືເຂົາເວົ້າ 10 ປາກເວົ້າບໍ່ເທົ່າໜຶ່ງຕາເຫັນເນາະ. ແຕ່ວ່າໂຕນີ້ລະແມ່ນຄູດອຍໄດ້ເຈີກັບຕົວເອງແທ້ໆ ພີ່ນ້ອງ ວ່າດີແທ້ໆເນາະ. ໝໍໄທນີ້ມີນ້ຳໃຈແທ້ໆເນາະ. ເນາະ ນີ້ມາວັນນີ້ແລ້ວ ມາອຸ້ງອິງມາ ມາຫາພໍ່ມາ. ນີ້ເນາະພີ່ນ້ອງເນາະ ນ້ອງອຸ້ງອິງນ້ອຍນີ້ ສາມມື້ດີສີ່ມື້ໄຂ້ນີ້ ນີ້ເນາະ ຄື ໂອ້ຍ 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 ໂອ້ຍເນາະ ນີ້ເນາະ ຄືຫາກໍໄດ້ ກຳລັງຈະໄດ້ 4 ເດືອນພີ່ນ້ອງ ຍັງອີກ 2 ມື້ຈະໄດ້ 4 ເດືອນເນາະ. ເຊິ່ງວ່າຫຼັງຈາກທີ່ວ່າໄປຫາໝໍຢູ່ໄທເນາະ ກັບມາຢູ່ 2 ມື້ເນາະ ແລ້ວກໍໄດ້ກິນຢາຕາມທີ່ວ່າໝໍວາງຫັ້ນເນາະ ແລ້ວກໍອາການກໍດີຂຶ້ນເລື້ອຍໆເນາະພີ່ນ້ອງ ຈົນວ່າຮອດດຽວນີ້ເນາະ. ແລ້ວກໍຄືຕອນນັ້ນລະແມ່ນ ບ້າ ພີ່ນ້ອງນີ້ ຄືຕອນນັ້ນລະແມ່ນຢູ່ນີ້ແຫຼະ ຂີ້ມູກຍ້ອຍສະ ສະ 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 ຍ້ອຍບໍ່ຢຸດເລີຍພີ່ນ້ອງ. ແຕ່ວ່າຫຼັງຈາກທີ່ວ່າມາຮົມຢາ ແລ້ວກໍກິນຢາຕາມໝໍເຂົາສັ່ງ ແລ້ວກໍຫາຍເນາະ. ຄືດຽວນີ້ລະແມ່ນຫາຍປົກກະຕິແລ້ວເນາະ ດຽວນີ້. ສະບາຍດີແມ່ລູກ ສະບາຍດີ ຂອບໃຈເດີໝໍໄທເດີ ທີ່ປົວລູກດີ ວ່າແມ່ ທີ່ຮັກສາລູກດີ ວ່າແມ່ ຂອບໃຈເດີໝໍໄທເດີເນາະ. ເນາະ ດຽວນີ້ກໍດີແລ້ວພີ່ນ້ອງເນາະ ຍອມຮັບເນາະ ຄືໝໍໄທນີ້ທັງໃຈດີ ແລ້ວກໍທັງເກັ່ງເນາະ ຄືສົມກັບທີ່ວ່າຫຼາຍໆຄົນເນາະ ຄືບໍ່ແມ່ນແຕ່ຄູດອຍນີ້ແຫຼະ ຍ້ອງໝໍໄທເນາະພີ່ນ້ອງເນາະ ຄືເອື້ອຍຮັກ ອ້າຍຮັກ ແລ້ວກໍຄູອາຈານທີ່ວ່າສອນນຳຄູດອຍຢູ່ນີ້ນີ້ ເຂົາຜູ້ໃດກໍວ່າໄປຢູ່ພຸ້ນລະດີເນາະ. ແລ້ວກໍຄູດອຍວ່າເນາະ ເຮັດຈັ່ງໃດ ຕັດສິນໃຈເບິ່ງກັນແລ້ວກໍດີແທ້ໆ ພີ່ນ້ອງເນາະ. ກັບມາເຂົາກໍວ່ານີ້ບໍ່ເຊື່ອ ບໍ່ເຊື່ອກໍຕ້ອງເຊື່ອເນາະ ເພາະວ່າໄປມັນດີແທ້ໆ ໝໍໄທນີ້ເກັ່ງແທ້ໆ ພີ່ນ້ອງ ຍອມຮັບວ່າເກັ່ງແທ້ໆເນາະ. ຄືມັນຍັງຄືຄົນລາວນີ້ເນາະ ຄືຄົນລາວນີ້ຫຼາຍໆຄົນພີ່ນ້ອງ ຖ້າວ່າມີການເຈັບມີການເປັນນີ້ ສ່ວນຫຼາຍກໍຈະໄປເນາະ ຄືຖ້າມັນຢູ່ຕິດຊາຍແດນໄທນີ້ນະເນາະ ຄືມັນໝໍໄທນີ້ ໂດຍສະເພາະຄືແຂວງບໍ່ແກ້ວເນາະ ຄືຢູ່ເມືອງຫ້ວຍຊາຍເນາະ ຄືຫຼາຍໆຄົນເນາະ ຖ້າມີການເຈັບການເປັນໜ້ອຍໜຶ່ງເນາະ ເຈັບເປັນໜ້ອຍໜຶ່ງ ແລ້ວກໍເຂົາຈະຂ້າມໄປຝັ່ງໄທເນາະພີ່ນ້ອງເນາະ ເພາະວ່າເຂົາເຊື່ອໃຈໝໍໄທ ວ່າໝໍໄທນີ້ເກັ່ງ ແລ້ວກໍໝໍໄທນີ້ໃຈດີພີ່ນ້ອງເນາະ. ແໝ ຍິ້ມນີ້ ຍິ້ມ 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 ຍິ້ມນະລູກນະ. ເອີຍ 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 ເຊຍ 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 ເຊຍ. ເຫັນໂທງ ເນາະພີ່ນ້ອງ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະພີ່ນ້ອງເນາະ ມີແຕ່ເລື່ອງລາວດີໆເນາະ ຄືກ່ຽວກັບໝໍໄທເນາະ ກ່ຽວກັບນ້ຳໃຈຂອງຄົນໄທນັ້ນແຫຼະ ກ່ຽວກັບນ້ຳໃຈຂອງໝໍໄທນັ້ນແຫຼະເນາະພີ່ນ້ອງເນາະ ທີ່ວ່າຄູດອຍຢາກໃຫ້ພີ່ນ້ອງໄດ້ຮູ້ ຮັບຮູ້ ໄດ້ຟັງນຳກັນວ່າ ໝໍໄທນີ້ເປັນຄົນທີ່ວ່າມີນ້ຳໃຈເມດຕາ ໃຈດີ ໃຈບຸນເນາະ ທັງໃຈດີ ແລ້ວກໍທັງເກັ່ງພ້ອມພີ່ນ້ອງເນາະ. ຄືດັ່ງທີ່ວ່າຄູດອຍໄດ້ໄປເຈີກັບຕົນເອງພີ່ນ້ອງເນາະ. ສຸດທ້າຍນີ້ເນາະ ຄູດອຍກໍບໍ່ມີຫຍັງທີ່ວ່າຈະຕອບບຸນແທນຄຸນກ່ຽວກັບໝໍໄທເນາະພີ່ນ້ອງເນາະ ກໍມີແຕ່ຄຳຂໍຂອບອົກຂອບໃຈເນາະ ແລ້ວກໍທີ່ວ່າໄດ້ຮັກສາລູກອຸ້ງອິງ ແລ້ວກໍຈົນຫາຍພີ່ນ້ອງເນາະ. ສຸດທ້າຍກໍຂໍອວຍໄຊໃຫ້ພອນ ໃຫ້ແດ່ໝໍໄທໝົດສຸຂູສຸຄົນເນາະ ຈົ່ງມີແຕ່ສຸຂະພາບແຂງແຮງເນາະ ລ່ຳລວຍທາງເງິນທອງ ແລ້ວກໍລ່ຳລວຍທາງສຸຂະພາບເນາະ ແລ້ວກໍນອນກໍໃຫ້ໄດ້ເງິນໝື່ນ ຕື່ນກໍໃຫ້ໄດ້ເງິນແສນ ແບນມືຂໍໃຫ້ໄດ້ເງິນລ້ານນະພີ່ນ້ອງ. ເອົາ ເປັນຈັ່ງໃດແດ່ເນາະພີ່ນ້ອງ ຫຼັງຈາກທີ່ໄດ້ຮັບຊົມຄລິບວິດີໂອຈາກຄູດອຍ ທີ່ເພິ່ນໄດ້ເລົ່າເຖິງຄວາມປະທັບໃຈ ແລະກະສິ່ງທີ່ຄຳເວົ້າເຮັດໃຫ້ເພິ່ນຈົນວ່າມີນ້ຳຕາເລີຍເນາະທຸກຄົນເນາະ ທີ່ວ່າທ່ານໝໍໄທໄດ້ເວົ້າກັບເພິ່ນ ຄືດັ່ງທີ່ເຮົາໄດ້ຊົມຄລິບໄປເນາະທຸກຄົນ. ດຽວເຮົາຈະໄປເບິ່ງຄວາມຄິດເຫັນຂອງພໍ່ແມ່ພີ່ນ້ອງທີ່ມີຕໍ່ເລື່ອງລາວດັ່ງກ່າວນີ້ທຸກຄົນ ວ່າເຂົາເຈົ້າຈະສະແດງຄວາມຄິດເຫັນໃນລັກສະນະໃດເນາະ. ດຽວເຮົາໄປເບິ່ງຄວາມຄິດເຫັນແລກກັນເລີຍທຸກຄົນ. ຄືເພິ່ນວ່າຄວາມຄິດເຫັນນີ້ ຄົນໄທທຸກຄົນໄມ່ເຄີຍຄິດວ່າຄົນລາວເປັນຄົນອື່ນໄກ ແຕ່ຄົນລາວບາງຄົນທຳໄມເຖິງໄມ່ຊອບຄົນໄທ ທັງໆທີ່ປະເທດໄທໄມ່ເຄີຍຄິດໄມ່ດີກັບປະເທດລາວເລີຍ ເພາະເມື່ອກ່ອນປະເທດໄທກັບລາວຄືປະເທດດຽວກັນ ລາວຄືປະເທດໄທເມື່ອ 100 ປີທີ່ຜ່ານມາ ໄທເສຍຝັ່ງລາວໃຫ້ຝຣັ່ງເມື່ອ 100 ກວ່າປີ ຊຶ່ງລາວເປັນຂອງປະເທດໄທ ຄົນປະເທດໄທຄືສະຫຍາມປະເທດ ຊຶ່ງໄມ່ເປັນເມືອງຂຶ້ນໃຄ ປະເທດໄທຄືປະເທດໄທ ມີນ້ຳໃຈທີ່ສຸດໃນໂລກ. ໂອ້ ເນາະ ຄວາມຄິດເຫັນນີ້ເນາະ. ດຽວເຮົາໄປຮັບຟັງເບິ່ງຄວາມຄິດເຫັນຖັດໄປເນາະທຸກຄົນ. ຄືເພິ່ນວ່າ ໝໍໄທ 100% ພູດເພາະ ພູດດີທຸກຄົນ ຖ້າເປັນຄົນໄທ ມີບັດປະຊາຊົນໃບດຽວ ໄມ່ຕ້ອງຈ່າຍ ເຖິງຈ່າຍກໍຈ່າຍນິດດຽວ ຄົນໄທມີສະຫວັດດີການໃຫ້ຕັ້ງແຕ່ເກີດຈົນຕາຍ. ໂອ້ ຄວາມຄິດເຫັນນີ້ເນາະ. ດຽວເຮົາໄປຟັງຄວາມຄິດເຫັນຕໍ່ໄປທຸກຄົນ. ຄືຄວາມຄິດເຫັນນີ້ເພິ່ນວ່າ ຄົນໄທສ່ວນມາກເປັນຄົນມີເມດຕາຄັບ ຊ່ວຍເຫຼືອທີ່ຕົກທຸກຍາກລຳບາກສະເໝີ ແລະ ຄຸນໝໍໄທພື້ນຖານມີຈັນຍາບັນຂອງໝໍຢູ່ໃນຈິດໃຈສະເໝີຄັບ ມອງຊີວິດຄົນເປັນທີ່ຕັ້ງມາອັນດັບໜຶ່ງຄັບ ຜົມມີຄວາມສຸກມາກໆທີ່ໄດ້ເກີດມາບົນແຜ່ນດິນໄທ ສູ້ໆຄັບ ຕົວເລັກ ຫາຍວັນຫາຍຄືນ ສຸຂະພາບແຂງແຮງນະ. ຄວາມໝາຍວ່າເພິ່ນອວຍພອນນ້ອງອຸ້ງອິງ ຫຼືວ່າລູກຂອງຄູດອຍນັ້ນເອງເນາະ. ດຽວເຮົາໄປຟັງຄວາມຄິດເຫັນຕໍ່ໄປທຸກຄົນ. ຄືຄວາມຄິດເຫັນນີ້ເພິ່ນວ່າ ລະບົບການສຶກສາພະຍາບານໃນໄທເປັນແບບນີ້ຈິງ ຄຸນໄມ່ມີເງິນເຂົາກໍຮັກສາໃຫ້ໄດ້. ເພິ່ນວ່າເປີດວົງເລັບຄົນຈົນເນາະ ແຕ່ຖ້າພໍຈະຈ່າຍໄດ້ກໍຈ່າຍໄດ້ເທົ່າທີ່ມີເນາະ ຜ່ອນໄດ້ດ້ວຍ ຂໍໃຫ້ອ່ອນນ້ອມຖ່ອມຕົວ ຄ່າລົດກັບບ້ານຍັງໃຫ້ໄດ້ດ້ວຍ ເງິນສ່ວນຕົວພະຍາບານຊ່ວຍກັນ ຜົມເຄີຍເຫັນ ເປັນກຳລັງໃຈໃຫ້ຄຸນຄັບ. ເນາະ ເຄີຍມີບໍ່ທຸກຄົນເນາະ ທີ່ວ່າເຮົາໄປຮັກສາໂຕແລ້ວເງິນເຮົາບໍ່ມີຈັກໜ້ອຍເນາະ ຮອດວ່າເງິນຈ້າງລົດກັບບ້ານ ຄ່າລົດກັບບ້ານກໍຍັງບໍ່ມີ ຄຸນໝໍເພິ່ນຍັງຮີບໂຮມເກັບເງິນ ດຽວຊ່ວຍຄ່າລົດກັບບ້ານ. ປ້າ ແບບນີ້ກໍມີເນາະທຸກຄົນເນາະ ສຸດຍອດເລີຍໝໍໄທເນາະ. ດຽວເຮົາມາຟັງຄວາມຄິດເຫັນນີ້ເນາະ ຄືເພິ່ນວ່າ ນີ້ຄືນິໄສຄົນໄທທີ່ແທ້ຈິງ ຄຸນໝໍບາງທ່ານລັກສາຄົນປ່ວຍດ້ວຍໃຈເນາະ, ຍິ່ງຄົນຈົນບາງທີ່ໄມ່ມີເງິນຈະລັກສາ, ຍິ່ງຄົນຈົນບາງທີ່ໄມ່ມີເງິນເນາະ ຍັງຮັກສາຟຣີກໍມີເນາະ. ຂໍແຄ່ຄຸນໄມ່ໂກຫົກ ກໍຈະໄດ້ຮັບການສຶກສາທີ່ດີ. ຂໍໃຫ້ຄຸນພ້ອມຄອບຄົວມີສຸຂະພາບແຂງແຮງ ຫາຍເຈັບໄຂ້ ສູ້ໆ. ແລ້ວເຮົາມາເບິ່ງຄວາມຄິດເຫັນສຸດທ້າຍເນາະ ຄືເພິ່ນວ່າ ກຳໄລຂອງພະຍາບານໄທຄືການເຫັນຜູ້ທີ່ມາຮັບການຮັກສາເນາະ ໄດ້ມີສຸຂະພາບກັບມາດີເປັນປົກກະຕິທີ່ສຸດ. ມັນຄືຄວາມອີ່ມໃຈ, ພູມໃຈ, ດີໃຈຂອງແພດພະຍາບານທຸກທ່ານ. ສ່ວນຄ່າໃຊ້ຈ່າຍຄ່ອຍຄຸຍກັນອີກຄັ້ງ. ມັນມີທາງເລືອກທາງອອກຫຼາຍທາງ. ຂໍໃຫ້ສຸຂະພາບດີທຸກຄົນຄັບ. ເນາະ ສຸດຍອດເລີຍເນາະ. ເອົາ ເປັນຈັ່ງໃດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມ ລວມທັງຄວາມຄິດເຫັນຂອງພໍ່ແມ່ພີ່ນ້ອງທີ່ໄດ້ເຫັນຄລິບວິດີໂອດັ່ງກ່າວນີ້ເນາະ ທີ່ເພິ່ນໄດ້ເຂົ້າມາສະແດງ ແລ້ວກະເວົ້າເຖິງ ໂດຍສະເພາະເນັ້ນເຖິງໄປຫາພະຍາບານ ຫຼືວ່າແພດໄທທຸກຄົນ ດັ່ງທີ່ເຮົາເບິ່ງຄລິບວິດີໂອຈົບໄປເນາະ ທີ່ຄູລາວເພິ່ນໄດ້ນຳລູກເພິ່ນໄປຮັກສາໂຕຢູ່ໃນຝັ່ງໄທທຸກຄົນ. ກໍຄືວ່າແຫຼະເນາະ ເຮົາຢູ່ໃນຊົນນະບົດ ຢູ່ເຂດບ້ານນອກ ເງິນຄຳກໍອາດຈະບໍ່ຫຼາຍ ບໍ່ພຽງພໍໃນການຈະໄປໂຮງໝໍທີ່ວ່າດີໆໃຫຍ່ໆເນາະ ທີ່ເພິ່ນຮັກສາແພງໆ ດ້ວຍເຄື່ອງທີ່ວ່າທັນສະໄໝທຸກຄົນ. ແຕ່ວ່າເພິ່ນກໍໄດ້ປຶກສາອ້າຍຮັກເອື້ອຍຮັກທີ່ຢູ່ນຳເພິ່ນ ຫຼືວ່າບ່ອນເພິ່ນເຮັດວຽກທີ່ວ່າເປັນຄູຫັ້ນແຫຼະທຸກຄົນ ແລ້ວກໍໄດ້ມີເອື້ອຍຮັກຊ່ວຍແລ່ນເອກະສານອີ່ຫຍັງ ຕັດສິນໃຈເນາະ ເອົາລູກເພິ່ນຂ້າມໄປຮັກສາໂຕຢູ່ໃນຝັ່ງໄທ ໂດຍທີ່ວ່າເງິນຄຳທີ່ວ່າເພິ່ນນຳໄປຫັ້ນກໍບໍ່ມີຈຳນວນຫຼວງຫຼາຍທຸກຄົນ ມີແຕ່ 4 ເຖິງ 5,000 ບາດ ດັ່ງທີ່ເພິ່ນໄດ້ເລົ່າມາເນາະ. ເອົາ ເປັນຈັ່ງໃດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມ ລວມທັງຄວາມຄິດເຫັນຂອງພໍ່ແມ່ພີ່ນ້ອງທີ່ໄດ້ເຫັນຄລິບວິດີໂອດັ່ງກ່າວນີ້ເນາະ ໃນເວລາຮັກສາເພິ່ນກໍເກີດຄວາມກັງວົນໃຈເນາະ. ບໍ່ວ່າແຕ່ໃຜແລ້ວເນາະທຸກຄົນ ຖ້າເຮົາບໍ່ມີເງິນຢູ່ໃນຖົງໃນໄຖ່ນີ້ໄປຮັກສາໂຕນີ້ ໂອ້ ຈິດໃຈນີ້ກໍບໍ່ຮູ້ນະ ຊິວ່ານະ ບໍ່ຖືກໃຜບໍ່ຮູ້ເນາະ. ອັນນີ້ກໍເຂົ້າໃຈຄູທີ່ເພິ່ນເລົ່າມາທຸກຄົນ ແຕ່ວ່າສຸດທ້າຍຜົນອອກມາ ພະຍາບານ ຫຼືວ່າແພດໄທເພິ່ນກໍອ່ານໜ້າຕາ ແລະ ອ່ານຈິດໃຈຂອງຄູລາວອອກທຸກຄົນວ່າ ເພິ່ນກຳລັງກັງວົນເປັນຫ່ວງ ແຕ່ວ່າຄູລາວເພິ່ນກໍໄດ້ເວົ້າຄວາມຈິງເນາະວ່າ ເຮົາບໍ່ມີເງິນບໍ່ມີຄຳວ່າຊັ້ນວ່າຊີ້ ແຕ່ສິ່ງທີ່ພະຍາບານ ຫຼືວ່າແພດໄທເພິ່ນຕອບມາກໍຄືວ່າ ບໍ່ເປັນຫຍັງທຸກຄົນ ເງິນຄຳເຮົາມີຍາມໃດເຮົາຈະໂອນໃຫ້ເພິ່ນ ຂໍພຽງເຈົ້າຮັກສາເຕັມທີ່ ເຮັດໃຫ້ດີ ແລ້ວກະທາງແພດມັນຈະຊ່ວຍຊີວິດ ແລ້ວກະຮັກສາໃຫ້ເຕັມທີ່ ເວລາກັບມາບ້ານຈັ່ງຄ່ອຍຄົ້ນຄວ້າ ແລ້ວຈັ່ງໂອນໃຫ້ເພິ່ນກໍໄດ້. ປ້າ ຄຳເວົ້ານັ້ນ ບ່າວລຸຍໄດ້ຟັງແລ້ວກໍຍັງຮູ້ສຶກວ່າຕື່ນຕັນໃຈແທນຄູລາວຄົນນີ້ທຸກຄົນເນາະ. ມັນເປັນສິ່ງອັນໃດດີໆ ແລະວ່າບໍ່ຄິດວ່າຈະເກີດຂຶ້ນກັບຄົນລາວຜູ້ໜຶ່ງທີ່ໄດ້ເອົາລູກໄປຮັກສາໂຕຢູ່ໃນຝັ່ງໄທໄດ້ພົບເຈີເນາະ. ແລ້ວກໍນອກຈາກນັ້ນເຮົາຍັງໄດ້ຟັງຄວາມຄິດເຫັນຂອງພີ່ໆ FC ທີ່ໄດ້ເຂົ້າມາສະແດງຄວາມຄິດເຫັນຢູ່ໃນຄລິບວິດີໂອດັ່ງກ່າວເນາະ. ທັງໝົດນີ້ກໍເປັນເລື່ອງລາວດີໆທີ່ບ່າວລຸຍໄດ້ນຳມາຝາກມາຕ້ອນພີ່ນ້ອງຢູ່ໃນຄລິບວິດີໂອນີ້ເດີ. ຖ້າຫາກວ່າພີ່ນ້ອງມີຄວາມຄິດເຫັນຈັ່ງໃດເພີ່ມເຕີມຕໍ່ກັບເລື່ອງລາວນີ້ ກໍສາມາດຄອມເມັນມາໃຫ້ບ່າວລຸຍຮັບຮູ້ນຳຢູ່ໃນໃຕ້ຄລິບວິດີໂອນີ້ໄດ້ເນາະ. ສຳລັບມື້ນີ້ບ່າວລຸຍກະຈະຂໍອຳລາພາຈາກພໍ່ແມ່ພີ່ນ້ອງໄວ້ພຽງສ່ຳນີ້ເດີ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.